ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ ዮም 23 ዩንዮ ሰነት 2023 እግል ዮም ለዳለ አክባር እግል እቅረብልኩም ክሰል ፍርስ አክባር። ምጅልስ ሕቁቅ ልእንሳን 53 ርቱብ እጅትምዑ ለአተላለ ሀላ። በርናምጅ ቅዛእ ዐለም ምን አቶብያ ጡረ ለዐለ ቃሰት እግል ለአንብታ ሰእየት ህሌት። ዛቤር አክባር ሰመ ጽናኩም ተፋሲል ይተላለ እግልኩም። መጅልስ ሕቁቅ ልእንሳን መነዘመት መጅልስ ቅራን ተቅሪር ፍንቱይ መራቅብ ሓለት ሕቁቅ ልእንሳን እት ኤረትርያ ለሸምል ቅደይ ልትቀደም እቱ ለህላ፣ 53 ርቱብ እጅትምዑ ዲብ ዮም 19 ዩንዮ አንበታ። እት እፍትታሕ ናይለ እጅትማዕ መስኡል ልጅነት መራቀበት ሓለት ሕቁቅ ልእንሳን ዲብ ኤረትርያ ሱዳኒ መሐመድ ዐብዱሰላም ባበከር፣ ሓለት ሕቁቅ ልእንሳን ዲብ ኤረትርያ በከስስ ናይ ሰነት ተቅሪር ቀደመ። ዶክቶር መሐመድ ዐብዱሰላም ባበከር እተ እሉ ቀደመ ተቅሪር፣ አዜመ ሓለት ሕቁቅ ልእንሳን ዲብ ኤረትርያ ለገብአ ልግበእ ተሐስን እንዴ ኢተርኤ፣ ኩሉ ጀራይም ዲብ ኤረትርያ ክመ ዐለዩ ለአተላሌ ክም ህላ ሻርሕ ሀላ። ህቱ ለልትረአሰ ልጅነት ምን ወርሕ ኖቨምበር ሰነት 2020፣ መታበት ሕቁቅ ልእንሳን ዲብ ኤረትርያ ምን ተአነብት እስክ እላ፣ ዲብ ኤረትርያ ለገብአ ልግበእ ተሐስን ዲብ ሕቁቅ ልእንሳን ክምሰል ኢአርኤት እንዴ አሸረ፣ ኤረትርያ እንዴ አታ ለሓለት ምን ቅሩብ እግል ልርአያ ወልታብዓ ለቀደመዩ ጠለብ እስክ እላ በሊስ ክም ኢረክበ አፍሀመ። እት አንበቶት ናይላ ርቱብ እጅትማዕ ወካይል ለትፈናተየ ድወል ወመአሰሳት ሕቁቅ ልእንሳን ላተን ለትፈናተየ ናይ ዐለም ወናይ መንጠቀት መሓብር፣ እት ኤረትርያ ልትርኤ ለሀለ ጀራይም ወኪደት ሕቁቅ ልእንሳን እግል ለአትካርም ወተሐሲን እግል ለርኤ ጅህድ እግል ልግባእ ተውስያት ቀደመየ። እትሓድ አውሮበ ወአሜሪካ እበ ዲብ ኤረትርያ ገብእ ለሀለ ጀራይም ሹቅላት ክም ህለየ እንዴ አሸረየ፣ እግል ልትከረዕ ጅህድ እግል ልግበእ ወፍንቱይ ልኡክ ሕቁቅ ልእንሳን ኤረትርያ እግል ልእቴ እግል ልሰመሕ እሉ ጣልባት ህለየ። ፍንቱይ መታብዕ ሕቁቅ ልእንሳን ዲብ ኤረትርያ ናይ ሰነት ተቅሪር እግል ምጅልስ ሕቁቅ ልእንሳን መነዘመት ምጅልስ ቅራን ክምሰል ቀደመ ለልትፈቀድ ቱ። ለተቅሪር ኤረትርያ ለሐክም ለሀለ ሐሽም፣ እት ሀለዮት ምልክየት ቃኑን ወሰብ ደማኑ ላተን መአሰሳት፣ እት ሐሰኖት መደት ክድመት ወጠን አው ክድመት ዐስከርየት፣ እት ሐሰኖት ሕርየት ዐቂደት፣ ሕርየት ተጀሚዕ፣ ሕርየት ረአይ ወሰሓፈት፣ እት መዳፍዐት ዕዝለት ዐቂደት ወቀበይል፣ እምበል ቃኑን መሰጃን እቅትጣፍ ወእክትፋእ፣ ምስል መአሰሳት ሕቁቅ ልእንሳን ናይ መንጠቀት ወዐለም ዕላቃት ክም የአስና ወለ ተቅሪር ክመ ናይለ ሐልፈ ሰነት ቃርብ ክም ሀላ ልትአመር። ሐሽም ሸዕብየት ለክል ሰነት እብ ምጅልስ ሕቁቅ ልእንሳን ለልትቀደም ተቅሪር ዲብ አርደት ለህሌት ሐቂቀት ለሸርሕ ኢኮን ምንመ ልብል፣ ለሐሽም ሕቁቅ ልእንሳን ዲብ ኤረትርያ ተሐስን ለእሬ ክም ህላ ለገብአ ልግበእ እስባት እግል ልቀድም ቃድር ይሀላ። እት ምጅልስ ሕቁቅ ልእንሳን መነዘመት ምጅልስ ቅራን እግል ካልእ ዶል ዕድውየት ተህይብት ለህሌት ኤረትርያ ለሐክም ለሀለ ሐሽም ሸዕብየት፣ እብ ምጅልስ ሕቁቅ ልእንሳን ለትየመመ ፍንቱይ ልኡክ ኤረትርያ እንዴ አታ፣ ሓለት ሕቁቅ ልእንሳን እግል ልታቤዕ ምኑዕ ዲብ እንቱ፣ ምን ዳክል ምጅልስ ሕቁቅ ልእንሳን ለዲብ ረአስ ዲሙቅራጥይን ለኢገብአው አንዝመት እበ ምጅልስ ለልትነሰእ ቀራራት ክምሰል ለዓርድመ ልትአመር። አቶብያ እቃሰት እግል ኢትትሀየብ ማኔዕ ለዐላ በርናምጅ ቅዛእ ዐለም፣ ምነ ምጽእ ወርሕ ዩልዮ ምን ሐዲስ እቃሰት እግል ለሀብ ሰእየት ክም ህሌት ልትሀደግ ሀላ። ውቁል መስኡል መአሰሰት ቅዛእ ዐለም እት ዮም 19 ዩንዮ ተቀደመዩ ሸሬሕ፣ ለመአሰሰት እት አትመቃርሖት ወፈረጎት ናይላ እቃሰት ለትወጅቦም አንፋር ምነ በዲር ዐለት እለ ሰልጠት ዝያድ መስኡልየት ሽቅል ምን ልሰመ ሀለ፣ ምነ ወጽእ መጽእ ወርሕ ዩንዮ ሽቅላ እግል ተአንብት ሰእየት ክም ህሌት አፍሀመ። ቀደም እለ እዳረት ወእቃሰት አውለውየት ምን እግል ልትሀየብ ወጅብ ለልብል አትመቃርሖት፣ እት ሰብ ስልጠት ሕኩመት ኢትዮጵያ ክም ዐለ ልትአመር። እቃሰት ትሰረቅ ህሌት እንዴ ትበህላ፣ ለዲብ አቅሊም ትግራይ ትትወዘዕ ለዐለት እቃሰት ለአትካረመ በርናምጅ ቅዛእ ዐለም፣ ዲብ እሊ ወርሕ ዩንዮ እት ኩለ ኢትዮጵያ እቃሰት ክም ኢትወዘዕ ክም መንዐ ለልትፈቀድ ቱ። አስክ ኢትዮጵያ ለበጽሐት እቃሰት ክምሰል ትልክ ለትትሀደግ መነዘመት USAID፣ ከጥወት በርናምጅ ቅዛእ ዐለም ክምሰል ተሌት ልትአመር። ዲብ ኢትዮጵያ እብ ሰበብላ እግል ክልኤ ሰነት ለተላለ ሐርብ አድሕድ ወጀፋፍ ዝያድ 20 ሚልዮን ነሰመት ሻፍገት ራድኢ ልታከያ ክም ህለየ፣ ወበርናምጅ ቅዛእ ዐለም እግል 6 ሚልዮን ነሰመት እቃሰት ለለአመጽአ ክም ዐለ እንዴ ልትሐበር ጻንሕ ቱ። እሊ ቅዱም ለሀለ ጠለብ ምን ሕኩመት ኢትዮጵያ ቅቡልየት ራክበ ምን ገብእ፣ ለመስአለት ምነ መጽእ ወርሕ ዩልዮ እት አቅሊም ትግራይ ወላጂን እቃሰት እግል ትወዘዕ ክምቱ አፍሀመት። ሕኩመት ኢትዮጵያ እተ ትርኤ ለህሌት ስርቅ እቃሰት በሐስ እንዴ ወዴት፣ ሴርቀት እት እማም ቃኑን እግል ልቅረቦ ትጅህድ ክም ህሌት እተ ሐልፈ ሳምን ሕብርት ዐለት። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብለ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና ዮም ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ፊቃዶ 20 ዩንዮ ወሰእየት ሸዐብ እት ሐንቴ ለትብል አርእስ ዱሊት ሌሌ ዘዐት ሰእዮብ። ካልኣይ መውዱዕና፣ መለሀይነ ዓድል ሳልሕ ምስል ሙናድል እድሪስ ብሬራይ እብ መናሰበት 20 ዩንዮ ለወደየ መቃበለት። መታብዐትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነንብት። ፊቃዶ 20 ዩንዮ ወሰእየት ሸዐብ። 20 ዩንዮ አምዕል ሹሀዳ ሐልፈት ህሌት። እለ አምዕል እለ፣ ክል ኤረትሪ እበ እሉ ትናስብ ጠሪቀት ምንመ ዘክረ፣ እሰሩ ሰኖታት ፍንቲት እት እንተ እንረክበ። እሊ ምስለ ሸዐብ ኤረትርያ ለሐልፍ እቡ ለሀላ ስዱድ መራሕል፣ ወለ ዲብ ኤረትርያ ሓክም ለሀላ ሐሽም ሸዕብየት ለለርእየ ፈውደት ቱ። ሰነት 91 ሐቆ ሕርየት፣ ለምን ዋልዴኑ ውላዱ ሰኖታት ፍንቱይ ለዐለ ሙናድል፣ ሕድትመ ምን ገብእ እጃዘት እንዴ ተህየበቱ፣ አርሓሙ ወሰመብሩ እግል ልርኤ በክት ራክብ ዐለ። ዲብለ እጃዘትለ ሊአጀዘው ስሹዳም ክምሰል ህለው፣ ኩሉ አያዮም ወሰብ አምሮም አምር ዐለ። አስክ ረስም ልትሐበሮ መራር እቶም ዲብ እንተ ሳብራም ዐለው። ለእግል ሕርየት ኤረትርያ ለአስተሽሀደው ልግብኦ ወእግል ስያደት ወጠን ለእግሉ አስተሽሀደው ሀደፍ መቀደስ እሙር ሰበት ዐለ፣ ሞቶም መራር እት እንተ ወሕፍን መቅቡለት ዐለት። መመቅረሓይ ተህላ ጽሩይ ልሰተ ክምሰለ ልትበህል፣ ሸዐብ ኤረትርያ እብ ዲክታቶር እስያስ እንዴ ልትሐከም፣ ምን ሐርብ ሰበት ኢለአባሬ፣ ዲብለ ሐሽም ሸዕብየት ወራር ወያኔ ለልቡሉ ለፈነው ኤረትርይን አስክ ረስሚ ልትዐለኖመ ሸዐብ ሳብር ዐለ። ሐቆላ ሸዐብ እበ ኦሮት እንክር ምስል ብኬ ለልብል ዳሳት እንዴ ትነደቀ፣ ወእበ ካልእ ኖሱ ለዲክታቶር ዲብ ወራር ወያኔ 10,000 ከሰርነ እንዴ ቤለ ዐለነ። እሊመ እዕላን እሊ፣ ኩሉ ሸዐብ ልታከዩ ሰበት ዐለ፣ መሪር እት እንቱ እት መቅጠኑ አትባደዩ። እተ መደት ለሀ ሐሽም ሸዕብየት ዲብ ወሳይል እዕላሙ ነሽሩ ለዐለ ደዓያት፣ ዲባ ለትፈረደ እትነ ሐርብ፣ 10,000 ሌጠ ከሰርነ። ወለ ምስልነ ልትሓረብ ለዐለ ወያኔ፣ ዝያድ 100,000 ካስር ዲብ እንቱ፣ እግል ሸዕብ አቶብያ ወልዱ ለኢመጸዩ ክም ማይት ለሕሰቡ እንዴ ቤለ፣ ወያኔ ለተዐይብ ዐለ። ዮም ዓመት፣ እለ ዲብ ክል ሰነት እት ወርሕ ዩንዮ ለትትዘከር ዐምል ሹሀዳ ክምሰል ቀርበት፣ ዲብ ዳክል ወጠን ወካርጅ ለነብር ሸዕብ ኤረትርያ፣ ምን ዲክታቶር እስያስ እዕላን ናይለ እት ሐርብ አቶብያ ለፈነው ኤረትርይን እግል ልስመዕ ልታከ ዐለ። ዲክታቶር እስያስ፣ ክመ እት ወራር ወያኔ 10,000 ሹሀዳእ ብነ ለቤለያ፣ እክል ለአስተሽሀደው ምኒነ እግል ሊበል ልታከው ለዐለው፣ እሉ ኩሉ ስኒን እግል እስያስ ሰኒ ይአመረው በህለት ቱ። ሰሮም ህዬ፣ ሕኩመትነ ምን ተሐምቅ እዳረት እግል ተአስእለና ቱ ለልብሎመ ኢተሐገለው። ዲክታቶር እስያስ፣ እት ሐርብ አቶብያ እንዴ አተዮም፣ እት አርድ አቶብያ ለፈነው ሐዎም ወአበይቶም እግል ለአስእሎም፣ ወለ ዲብ እዳራት እግል ልስምዖ ልታከው ለዐለው፣ ኩሎም እግል እስያስ ወሐሽሙ ሰኒ አምራሞም ይህለው ሌጠ እምብሎም። እግልሚ፣ ለዲብ ሐርብ አቶብያ ለፈነው ምዋጥኒን፣ እግል ስያደት ወጠን እንዴ ኢገብእ፣ እግል አህዳፍ ዲክታቶር እስያስ ለፈነው ቶም። ሐሽም ሸዕብየት፣ ክመ ወያኔ ለአትዐይብ እበ ለዐለ፣ እት ናይ ዮም ዓመት ፊቃዶ 20 ዩንዮ፣ አስክ እለ ለኢመጽአውኩም ክም ማይታም ሕሶቦም ብህልነ ሀላ። እግል ሐሽም ሸዕብየት ምን ቅሩብ ለለአሙሩ፣ እሎም ዲብ ሐርብ አቶብያ ለፈነው ኤረትርዪን ለሐሽም ክምሰል ኢለዐልን እቦም አምራም ዐለው። እግልሚ፣ ሞት እሎም ምዋጥኒን እሎም እግል ስያደት ወጠን ሰበት ይዐለት ቱ። ፊቃዶ 20 ዩንዮ ወሰእየት ሸዐብ ህዬ፣ ክመ ሰእየት ለገብአት እተን ሐልፋት ህለያ። ሓይሳም መተንስየትና፣ ፊቃዶ 20 ዩንዮ ወሰእየት ሸዐብ እት ሐንቴ ለትብል አርእስ ዱሊ ለዐለ ዘአሰዮብ ተ ለሰመ ጸንሐኩም ወዲብላ ታመት ህሌት። ክርን ሰእዮብ። السلام عليكم ورحمة الله وبركاته. مرحبا بكم حيث መስተንስየትና። ዮም እብ ጋሻይ ማጽአምኩም ህሌነ። ህተ ህዬ እብለ ሙናሰበት ዮም ለመውዱዕነ ለሙናሰበት ማሌ ለገብአት ዝክረት አምዕል ሹሀዳእ ለትትበሀል ዲብ ኤሪትርያ ብዋስጠት ናይ ሕኩመት ኤሪትርያ ትዘከረወ። ወዲብ ካርጅ ከማን ብዙሓም ኤሪትርይን ለትዘከረው ዝክረት አምዕል ሹሀዳእ ዮም 20 ሻህር 6፣ ዮም 20 ሻህር 6 ዲብ ኤሪትርያ ዝክረት አምዕል ሹሀዳእ እንዴ ትበሀለት ትሰሜ ወጸዓት ፈግር ዲበ ወሸምዕ በልዕ ወፍዮሪ ከሬ ወኢለ አክር እብለ ሓጃት እሊ ቱ ለሓል ተሐልፍ ወክላስ ሸሂድ አካኑ ገብአ ሐቆሀ ጠብዐን። ጠብዐን እለ ምን እለ እስትቅላል ሐቆ መጽአ፣ ጠብዐን ስያስ ዲብ ሙጀመዕ፣ አካን ሙጀመዕ ዲቡ እንዴ ትጀመዐ ሸዐብ ኤሪትርያ መጽአ። ወዲበ መነሰት ጸዐነ ወገብአ ወበጥረ ወእለ አምዕል እለ ዮም ዝክረት አምዕል ሹሀዳእ እግል ንትዘከራ ቱ እግል እለ ቤለ። ፈክምሰሉ ልብል እንዴ ህለ፣ ጠብዐን ሸዐብ ኤሪትርያ እብ በያን ኢሰምዐዩኒ እሊ፣ እብ አዋጅ ምን ሕኩመት ኤሪትርያ ለወቅት ለሀ ጋብአት ለዐለት ሕኩመት ኢሰምዐዩኒ። እስክ በርለማን ይዐላኒ ኒበል ለወቅት ለሀ። ላኪን ጀብሀ ሸዕብየ ከተንዚም አለጅነ መርከዝየ ዐለት እግሎም ወልመክተብ ስያሲ ዐለ። ፈበያን እንዴ ፈግረ እግል ሸዐብ ኤሪትርያ እለ አምዕል እለ ዝክረት አምዕል ሹሀዳእ ተ። ወእብለ ህዬ እብ ሰበብ እሊ ለአስባብ ለናየ ከማን ዝኩር ኢኮን እግል ሸዐብ ኤሪትርያ እምበል እብ ወለት ገበይ ልትሰመዕ ዐለ። እብ ራድዮ ወዲብ ክታብ ወዲብ ጀራይድ ለትቀረአ ቱ። ፈደሕነ ዲብለ አምዕል እለ ለንትሃጌ ዲቡ መውዱዕ ዲብ እለ እንዴ ህለ፣ ላኪን እግል ሚ ተ ወመውቅፉ ክእነ ገብአት ወሚ እብ ትዘከረት ወእግል ሚ ትዘከረት እለ አምዕል እለ ቱ ኢኮን ለዝያደት ዲቡ ንትሃጌ። እለ አምዕል እለ ህዬ ሸሂድ ሚ ቱ ኤሪትርያ ወሚ ቱ ለኸያል ኤሪትርያ ከፎ ልትኸየል ለዐለ ወአዜ ከፎ ገብአት። ዲብለ ህዬ ምስል ሙቃትል እድሪስ ብሬራይ ጋሻይነ እግሉ ዓዝማም ህሌነ። ሰልፍ እብ ስሜት መተንስየት እግል ሙቃትል እድሪስ ብሬራይ፣ አወል መረቱ ኢኮን ዲብ ራድዮ ሰእዮብ ቀርብ ሀላ። ዲበ ተሐዘ ዲብ ወቅት ከደማቱ ለለቀርብ ነፈር ቱ ሙቃትል ቱ። ፈመርሐበ ብከ ሙቃትል እድሪስ ብሬራይ፣ እብለ ሙናሰበት እለ ዮም ምስልከ እግል ንትሃጀክ ቱ። ጠይብ፣ ሙቃትል እድሪስ ብሬራይ ህሌከ ምስል እንሻለ። ሕነ ጠብዐን እብ ተለፎን ቱ ንትሃጌ ህሌነ ዮም። ዐለይኩም። ዐለይኩም ሰላም። ጀሚል። ሙቃትል እድሪስ ብሬራይ፣ እስኪ እለ አምዕል እለ እግል ሚ ክእነ ገብአት ዲብ እለ ታሪክ እለ ብዘት እግል ሚ ክእነ ገብአ፣ እለ ጠብዐን ብዙሕ እንሰምዑ ለዐልነ ቱ፣ ብዙሕ ለቀረእናሁ ቱ፣ አዜ ዮም ሕነ ላኪን እስኪ ለሓለት ናይለ ሙቃትል ለወቅት ለለ ለአስተሽሀደ ወሐቆሁ ለአስተሽሀደ ዲበ እግል ንትሃጌ እንተ ዎሮ ምነ ፈትረት ለሀ ዲበ ተዓይሽ ለዐልከ ለዔሽካሀ ሻህድ እንተ። እስኪ ሽዑር ናይ ሙቃትል አስእለነ ለወቅት ለሀ፣ ሀል ኤሪትርያ ከፎ ረስሙ ዐለ ዲብ ኸያሉ? ህቱ ጠብዐን ሙቃትል ለወቅት ለሀ አነ እግል አስተሽህድ ቱ እንዲኢኮን እግል ሕደሪ ኢኮን እስትቅላል ወሕርየት ልብል ዐለ። ላኪን ከፎ ረስሙ ዐለ ዲብ ኸያሉ? ኤሪትርያ ሑረ ሙስተቅለ፣ ደውለት ዐባይ፣ ደውለት ለተዐመረት ወትበኔት ክምሰሉ ልትኸየል ዐለ። ወለ ኤሪትርያ ክእነ እብ ዲክታቶር እግል ትትሐከም ወክእነ እግል ቲሙት ዲብ ስጁን እግል ልትላከፍ ሸዐባ ወሸዐባ እግል ልትሸረድ ወሸዐባ ጃህል እግል ልግበእ። እስኪ ለሓለት ለሽዑር ናይለ ሙቃትል ለወቅት ለሀ ለዐለ ዲቡ እግል ንእቴ ኡስታዝ ሙቃትል እድሪስ ትፈደል። ተማም። አወል መረት ናይለ ተስምየት፣ ያኒ፣ ዲቡ መጽኢነ ምን ገብእ፣ ያኒ፣ ስያስ ምን ኖሱ ለአምጽአዩ ቱ እሊ፣ ያኒ፣ ምንማ አዝኑ እሊ፣ ያኒ፣ መክተብ ስያሲ አው ከማን ልጅነት ምን ትብሎ መርከዝየ። ናቀሸው እቱ ወለመጽአ ይመስለኒን፣ ያኒ፣ ስያስ እብ ኖሱ አምጽአዩ፣ ያኒ፣ ህቱ ሚ ቀስድ በ እሊ እግሉ መትሩክ ቱ፣ ያኒ። አነ ማ አትዘከር፣ ያኒ ሸህር 6 ያኒ ክል ከሳራት ገብአ ወያኒ ለበዝሕ ከሳራት ገብአ እንዴ ቤኩ እግል ትሃጌ ኢቀድርኒ። ሐተ ሻልሻይ ወራርመ ገአ ምን ገብእ፣ ሻልሻይ ወራር ማ እንተሀ ፊ ሸህር 6። 20 شهر 6 ولا شيء؟ ሸህር 6 የንተሃን፣ ያኒ ሳልሳይ ወራር፣ ያኒ ሸህር 2 አዋክሩ ዲቡ እንተሀ፣ ያኒ ሸህር 2 አዋክሩ ዲቡ እንተሀ። ግሚ ሸህር 2 አው ሸህር 3 ግሚ መጽኤትኒ፣ ያኒ ለተስምየት ናይ ሹሀዳእ፣ ያኒ 20 ትግባእ፣ 30 ትግባእ፣ ማ ምሽክለ፣ ያኒ። አልሙሂም እሊ እስያስ ለወደያተ ጠብዐን፣ ወናይ ሹሀዳእ ቀተሌት ምን ገብእ፣ ዲቡ መጽኤነ ምን ገብእ፣ ሸሂድ ከመንግት ትግባእ ተ ኤሪትራ እንዴ ቤለ ሐስብ ኢጸንሓኒ፣ ላ ዲብ ተፍኪሩ ኢጸንሓ፣ ወላ ዲብ ንዳሉ ኢጸንሓኒ። ኤሪትርያ ያኒ ሸዐባ ምን እስትዕማር ኢትዮጵያ እንዴ ፈግረ፣ ምን ቀትል ወሕርደት ወረሺሽ፣ ምን ለዐል ጣኢራት ወምን ተሐት መዳፍዕ ወጄሽ ቀትል ወጄሽ ሐርድ፣ ምን እሊ እግል ልፍገር ሸዐበ ወሕርየቱ እግል ልንሰእ ወኤሪትርያ ደውለት፣ ያኒ ሰላም ትነብር ደውለት እሊ ቱ ለሽሂድ ንዳሉ ልጸንሐ ያኒ። እሊ ኩሉ እዘ ገብእ ለሀላ፣ እብ ተፍኪር ናይ ሽሂድ ኢጸንሓኒ፣ ሐተ ተፍኪር ሽሂድ ናይ ገብእ፣ ሐተ ለሀለው ከማን እዘ እብ ሐያቶም ለሀለው፣ እሊ ተፍኪር እሊ ይዐለ እግሎም ያኒ። እሊ ኩሉ ምስለ ተስምየት ለቤናሀ ናይ 20 ሸህር 6፣ እስያስ ኖሱ ለምጸዩት እሊ ኩሉ ያኒ፣ እስያስ ምን በዲሩ ፈክር እቱ ለጸንሐ። ወናይ ዲክታቶርየት ምን ገብእ፣ ናይ ስጁን ምን ገብእ፣ እስያስ ፈክር እቱ ዐለ፣ ወላ ሽሂድ ልግባእ ለሀለ ብርሐቱ ልግባእ፣ እሊ ተፍኪር እሊ ዐለ እግሎም ያኒ፣ ማ ካን ተፍኪር ደ። እሊ ተፍኪር ኩሉ ናይ እስያስ። ኑቅጠት ምህመት አምጸእከ። እስኪ ዕላቀት ናይ 20/6 ምስል ሳልሳይ ወራር ሚ ተ? ያኒ ምስል ሐምለ ሳልሰ፣ 20 ሸህር 6 ዲቡ በጥረ ለወቅት ለሀ ወለድናብ ለበዝሐ ሹሀዳእ ዲበ ሰዓት ለእለ ዐለ ለልብል ለዕላቀተ ምስለ ሐምለት እለ ከፎ ተ? ወላሂ ሸህር 6 ኢጸንሓኒ ያኒ። ሳልሳይ ወራር ያኒ፣ ሳልሳይ ወራር ያኒ في بداية شهر 6، شهر 2 ያኒ፣ ሸህር 2 ዲቡ እንተሀ ያኒ። ሸህር 6 ኢመጽአኒ ወዳም ከማን አነ ማ አዙን ያኒ፣ ልዋአት ብዙሕ ከስረት ሀሌት ይእብኒ። ያኒ ኩሉ ያኒ ቀሪብ ልበዕድ ልጸንሐ ለሹሀዳእ ያኒ። አነ አሰምዕ ያኒ ናይ 44 ብዝሓም ጸንሐው ሹሀዳእ ልብሎ፣ 44 ጠብዓን ማ ዝያድ ምን ለዕልወት ለሆይ ዲቡ ይሓረበትኒ ያኒ። ያኒ ብዙሕ ይሓረበትኒ ያኒ። ዝያድ ምን ለአውልየት ለትሓርብ ለጸንሐት። ገሌሃ ጠብዓን ለዕልውየት ዲብ በርከ ተሓርብ ጸንሐት። ንሕነ ዲብ በርከ ጸንሐና፣ ሐቆሃ ዲብ ነቅፈ ጌስና፣ ሐቆሃ ሰሜናዊ ሳሕል ጌስና። ፈለሹሀዳእ ያኒ ዐደድ በሲጥ ለጸንሐ እግልነ ያኒ። ያኒ ምን 12 ነፈር ይሐልፍኒ ያኒ። ሹሀዳእ ያኒ። 12 ነፈር ዲብ ፈትረት ከም ተ ያኒ? 12 ነፈር እንቱም ምን በርከ ከዲብ ሰሜናዊ ሳሕል ወናይለ ልዋእ፣ ኩሉ ልዋእ 23 ቱ እንተ ለዐልከ። ልዋእ 23 እስክ፣ ናዩ እስክ ግምት ሀበና ከሐሌታን ናይለ ልዋአት ለብዕድ ሙምክን ዲቡ ምስል ሕድ እግልነ ከም ተ። ወላሂ ንሕነ አወል መረት ዲብ ሸህር ኢዘከሮን፣ በልክን ጁን ልዘከሮ ገብእ። አወል መረት መዕረከት ዲብ ገበይ ጸዕደ ወዴነ። ከቲበቶም ጸንሐት ከማን። ገበይ ጸዕደ ከአስክ ሐለግ ንዋይ፣ ምን ሐለግ ንዋይ አስክ መኮከን፣ አማ፣ ምን ትብሎ ከሬን ያኒ። አስክ እሊ ከዐለ ሀደምደመ በጸሕነ ያኒ። እሊ ማ ካን ያኒ ምን ሰለስ ወአርበዕ ሐልፎ ይዐለውን ያኒ ለሸሆዳነ ያኒ እትለ ማዕረከት እለ። ወእት ናቅፋ ከማን ዐደድ ብዙሕ ኢጸንሓን ያኒ። ያኒ እሎም ሰብዕ ከምነ ያኒ። እብ ሰሜናዊ ሳሕል ጋለ ምን ገብእ ከማን ኦር ዎሮት ያኒ። ያኒ ስደፍት ያኒ ሐስል ለጸንሐ አዳም ምን 12 ነፈር ማ አክተር ያኒ። ከቲበት ሐንቲ በድሪ ዲብ ሳሕል ጋሸተ፣ ዲብ ሳሕል ጸንሐት፣ ሐተ ሸወየ ስክመ ሰብዕ ጸንሐው እተ ሹሀዳእ፣ ወዲብ ናቅፋ ከማን ለዘከሮም ወለምሮም፣ ያኒ ምን ክልኤ ሰለስ ይሓልፎን ያኒ። ያኒ 12 በሎም፣ 12፣ 13 እብሊ ሕዱድ ያኒ። ምኑ ወለዐል ይዐለ ግናን፣ እብ ዕሽሪናት ወእብ ተላቲናት ኢጸንሓኒ። ለበዝሕ ሽወይ ጀሬሕ ቱ፣ ወጀሬሕ ያኒ መብዝሑ ለጀሬሕ ለቃብል ጸንሐ። ያኒ ዘይ ለቃብሎ፣ ያኒ ረእሶም ለዘበጠ ኒበል አው ከማን አገሮም ለዘበጠ ወሊታት እሎም፣ ያኒ ሑዳም ቶም፣ እሎም እግል ለአቅብሎ ኢቀድሮኒ፣ ላኪን አክተር ጀሪሒን አቅበለው ያኒ። ፈልክን ኒበል ያኒ 44 ከም ከምስል ሀበት አነ ይአምርኒ። ወቶም ዳይመን ልብሎ ያኒ ብዙሕ እስተሽሀድና ወብዙሕ ከምን ወዴና ወብዙሕ ከሰርነ ልብሎ። አነ እብሎ ብሱእ እዳራቶም ኢገብአ ምን ገብእ አክተር ምን እዳሞም ኢሸቀውን ያኒ። እለ 44 እስክ ኸልፍየቱ ሐብከነ ዲባ ቅያዳት። ቅያደቱ ዐብደላ አድም ወፊልጶስ ዐለው ዲቡ ጠብዐን። ተማም። እስቲ እድሪስ፣ ለአቆለ ሐምለት ትከለሰት ለልዋአት እንዴ ትገሰ ቅያዳተ አልውየት እንዴ ትገሰ ተቅይም ገብአ ወዐደደ ሹሀደ ናይ ኩሉ ጠብዐን ኩሉ አሰር ኩሉ ማዕረከት ከተቅይም ገብእ ዐለ። እብ ሙስተወ ናይ ቅያዳት ተቅይም እንዴ ገብአ ለዐደደ ሹሀደ ተአመረ ለወቅት ለሀ። እለ ተቅይም ዋድያም ንሕናኒ። ተቅይም የገብአን። ተማም። ንሕና ናይነ ነአምር ዐልነ በስ። ተቅይም። ኦኬ። ተቅይም ጋብእ ኢኮን ያኒ። ተቅይም ኢገብአኒ። ተቅይም ኢገብአን ወዐደደ ሹሀዳ ያኒ ካምል እብ ሰበት እሊ ያኒ ለልትበሀል እለ ዳይመን ህግየ ናይ ወለት ገበይ ቱ፣ አምዕል ፍላነት እለ ለበዝሐ ሹሀዳ ተሀየበ ወእሊ፣ ወለት ገበይ እግል ኒበሎ እንቀድር ያኒ። ሲያስ፣ እምበል ቀራር ናይ፣ ሙባሸረተ መጽአ ወዐለነ ቀደም ሸዐብ ወሸዐብ ህዬ እበ ትከበተየ ወእበ ህቱ ወእበ ተለገይት ለለስከዘ እንዲኮን ዛቱ ለመዕነተ ኢለአምርኒ ለሸዐብ በህለት ካት። አነ እግል ኢበለከ፣ ያኒ ሹሀዳእ ገብአ ምን ገብእ ብዝሓም ለከሰርነ ዲቡ ሰላሕ ተወራር፣ ያኒ ሰላሕ ተወራር ከሰርነ ዲቡ። አወለን ዐዱ ስድፈት ትመጽአ፣ እትጃህ ሐልሐል ምን ገብእ፣ እብ እትጃህ ናቅፋ ምን ገብእ፣ እትጃህ ሳሕል ምን ገብእ፣ ስደፍ ትመጽአ። ወዛቱ ከማን እብ እትጃህ ሐልሐል፣ ያኒ ጀብሀት እለ አዳም ኢጸንሐ ዲባኒ፣ ጀብሀት ሐልሐል፣ ጀብሀት ዐለ ዲበ በዲር፣ ወህቱ ያኒ አሕሰን አልውየት ክፍል ሰራዊት ናሉ፣ በዐል ናስ 18 ክፍል ጦር ወሊታት ልትበህሎ፣ ወዴል ሙዕዘምሆም ያኒ ናስ ያኒ ምትመርሲን ፊ ልሐርብ ቶም ያኒ። ፈከሳረት ወለጀብሀት ከማን ያኒ ጀብሀት ናቅፋ ድፋዓት ብዲበ፣ ድፋዓት ሽቁይ ብዲበ፣ ጀብሀት ሳሕል ሽቁይ ብዲበ፣ ያኒ መድፍዕ ቱ ለአዳም ሽወየ ነፈር ነፈሬን ቀትል ምንከ፣ አው ከማን መጅሙዐት ከም አንፋር ቀትል ምንከ፣ ወእሊ መዳፍዕ ብዙሕ ለክፈ ምን ገብእ ወናይ ጣኢራት ገብአ ምን ገብእ፣ ለአን ኩሉ ድፋዕ እብ ለአዳም ያኒ፣ እብ ድፈዑት ያኒ። ላኪን ጀብሀት ሐልሐል ድፋዕ ይዐለ ዲባኒ ነሃኢየን። በዲር ጀብሀት ጸንሐው ዲባ፣ ወጀብሀት ማ ካን ዐንዶም ድፋዓት ዲባ ዋድያም ይዐለውኒ። ወሐር ዐዱ መጽአ፣ ወጀብሀት ወረአር ብዙሕ ከሳረት ሐስለ ያኒ። ምንና ምን ገብእ፣ ምን 58 ምን ገብእ፣ ያኒ ዲብሉ ጸናሕና ከሳረት ሐስለት፣ ያኒ ብዙሕ ከሳረት ሐስለት። ሹሀዳእ ምን ገብእ፣ ጀሪሒን ምን ገብኦ፣ ያኒ ሳድሳይ ወራር ገአ ምን ገብእ፣ ናስ ካነት ጃህዘ፣ ያኒ 6 ሽሁር ጃህዘት እግሉ ጸንሐት፣ ያኒ ቀመም እንዳ ኢልልከፍ፣ ገሌ እንዳ ኢልልከፍ፣ ቀናብል መስሙም እንዳ ኢልልከፍ፣ እሊ ኩሉ ሺ ያኒ አዳም ጃሀዘ እግሉ ያኒ። እብ እህማል ለመጽአ አው ከማን እብ ይአምር ለመጽአ ወራር ኢኮን ያኒ። ወራር ደ ካን መፍሁም ወካን መድሩስ ያኒ። ላኪን ሰላሕተ ወራር ስደፍ ሁወ። እሊ ተ ለበዝሕ ያኒ። ሀል ግምት እብ ሰላሕተ ወራር ኢቤለየ ያኒ ማ አይቱ። አና ጠብዓን ሰላሕተ ወራር ሸህር ከም ቱ ለዐለ እድሪስ? ማ? ሰነት ከም ቱ ሸህር ከም ለሰላሕተ ወራር? ሰነት ከም ቱ? ወረ ግረ ምን ትብሎት ያኒ ግረ ሳድሳይ ወራር ያኒ ከም ሸህር ያኒ። ናም። ያኒ ግረ ሳድሳይ ወራር ያኒ መሻር ወለ ሻሬን ይዓረፍና ዛቱ ከማን መጸት ሐዋሊ። ጀሚል። እድሪስ፣ እዜ ዲባ መውዱዕነ እግል ንትሃጌ ለአሳሲ ከማን፣ እስኪ እሊ ስሉክ ለአዜ ህለ ዲብ ኤሪትርያ ከማን ጀዲድ ኢኮኒ፣ ምን ሰነት ምን እስትቅላል መጽአ ስሉክ ናይ እክትጣፋት፣ ምን አቴት ለተንዚም ሕርየት ሐቆ መጽአት፣ ኤሪትርያ ሐቆ አተ፣ ማ ንክተልፍ ተንዚም ናይ ጀብሀት ሸዕብየት ሀበ፣ ያኒ ምሪር ግድለ ሓለፈ፣ እብ ቅያዳቱ፣ እብ ጅኑዱ፣ እብ ኩሉ፣ ሐቴ ሐድጋኒ። ላኪን ስሉክ ክል ለዲብ ሐቆ እስትቅላል ለመጽአ ሙባሸረተን፣ ሽዩክ ልግባእ፣ መዐልሚን፣ ሙደርሲን፣ እስክ አዜ እለ ሳዐት እለ ሸዕብ ኤሪትርያ ኩሉ ሐንቲ ስጁን ቱ ለህለ። ፈእሊ ስሉክ እሊ፣ ያኒ፣ እንቱም ከቅያደ ዐስከርየ ለወቅት ለሀ፣ ወቅያደ ሲያስየ፣ መክተብ ሲያሲ ወጅዙ ምን ለጅነ መርከዝየ፣ ሀል ለዐቅልየት ናይ ለቅያደ ዐስከርየ ወለቅያደ ሲያስየ ተክተልፍ ዐለት? ያኒ፣ እንቱም እግል እስትቅላል ወእግል ሕርየት ወለቅያደ ሲያስየ ህዬ ሐቆ ሕርየት ሚ እግል ሊደው ተ ለልብል ሕሳብ ለልብል ያኒ፣ ሚ ቱ ተቅይምከ ለሰዓት ለህ? ክእነ ለሐስቦም ወይ ዐለው፣ ዲብለ ለህሌቱ ኤሪትርያ ወይ በጽሐትኒ። ሀለ ተፍኪር ለህይ ተፍኪር ዓመትን ናይ፣ እሊ ተፍኪር እሊ ለስሉክ ለአዜ ሀለ፣ ተፍኪር ናይ መክተብ ሲያሲ ኩሉ ቱ ለዐለ፣ ወላ ዝሩፍ ለአምጽአቱ ተ ለሓለት ለአዜ ህሌናሀ፣ ምን ሜዳን ትትሐሰብ ዐለት ወለ ዝሩፍ አምጽአተ። ህቱ ህዬ፣ ተፍኪር ናይ ኩሉ መክተብ ሲያሲ ቱ ለዐለ ወለ ኩለ ጀብሀት ሸዕብየት ትትሐመል፣ እለ ሓለት ለአዜ ህሌናሀ ጀብሀት ሸዕብየት ትትሐመል ለህ። ተፈደል። ላ ይመስለክ፣ ያኒ፣ አወለን እቅትጣፋት ወሊታት ወአሲር፣ ያኒ፣ ቅደም እት ክለ ትርእዮ ይጸንሓን፣ ያኒ። ያኒ፣ እዚ ሚ ቱ፣ እሊ ንዳል፣ እዚ ንሰምዖ ለህሌነ ንዳል ኢንተርኔት፣ ኩሉ መለክበጥ፣ ያኒ። ለክበጠት ቱ፣ ገሌ ደይ ሐስለ ለመጽኦ፣ ገሌ ምን ትብሉ ደይ ገብአ ለመጽኦ። ያኒ፣ ንሱ ብሰላዲቱ ወንሱ ከማን ሳክት፣ ያኒ፣ አነ ንዳል ዲብ ንዳል ጸናሕኮ ወሊታት እንዴ ቤለው፣ ኦሮት ድስ ረፍዕ ዐለ ምን ገብእ፣ አው ከማን ጀሪካን ረፍዕ ጸንሐ ምን ገብእ፣ ናድሉ ዐልኮ ልብለከ ከብዙሕ ልትሃጌ፣ ያኒ። ላኪን፣ ናይ خط ናይ ስያስ ካን ለም ገብእ፣ ስያስ ካን ዐንዱ خط፣ ያኒ፣ ምን ዘማን ካን ዐንዱ خط፣ ያኒ፣ ምን ማ አሰስ ሰልፍ ናጽነት ካን ዐንዱ ሀደፍ ወካን ዐንዱ خطة፣ ካን ዐንዱ ስያስ። وفي الخطة هذه ናሉ ፈናስ፣ ያኒ፣ እብ ኸጡ፣ ያኒ፣ እሕትማል፣ ያኒ፣ ምስሉ ጌስነ ምን ገብእ፣ ፍንጉሕ ኢለክፈናኒ፣ ወስያስ፣ ያኒ፣ አዕለ ደረጀት ሀይበና ለልብሎ ጸንሐው አፍራድ ጸንሐው፣ ያኒ። አነ ኩሉ መክተብ ስያሲ ይብለካኒ። መክተብ ስያሲ፣ ያኒ፣ ብዝሓም ዲቡ አብርያ ለጸንሐው፣ ያኒ። ላኪን አፍራድ ጸንሐው፣ ያኒ፣ ዐዘከላህ ጀዝመቱ ለልሕሶ እግሉ። አብደዕ ዋሕድ ወድ ሰለሙን፣ አብደዕ ወእታኒ ድሩዕ፣ ያኒ። መስፍን ሐጎስ ይቁል፣ አነ እክተለፍተ ምን ስያስ ወምሽ ዓርፍ ወምሽ ዓርፍ ለከ፣ ላኪን ያኒ እብ ትግሬ ሚ ልትበሀል እሊ፣ ከብት ፍሉይ ወእሙ ልትበሀል እሊ። ከብት ፍሉይ ወእሙ ልትበሀል። ከብት ፍሉይ ወእሙ ሚ ቱ፣ ያኒ እግለ ለእጋለ ተሀይብ፣ ያኒ በዳል መ እግለ በዐለ ተሀይብ፣ ሐሊብ ብዙሕ እግለ እጋለ ተሀይብ፣ ያኒ። ተትዐቀር። ነዓም። አይወ፣ ዋስል እድሪስ፣ አተላሌ። ላኪን እሎም ፊ ነሃየ እስያስ ከማን ከድዐዮም፣ ያኒ እስያስ አወል ማ ካን በጽሓቦም፣ እግል እምክም ማይ ውረዶ ቤለዮም፣ ያኒ። ድርዕ ካን ዕንዱ ምሽክለ፣ ክለ መረት ዐዱ እዲሁ ሀበ። ፈእለ ካልኣይት፣ ያኒ፣ ሙሰደስ እንደ ሀለ እግሉ፣ ከላሽን እንደ ሀለ እግሉ፣ ኬፍ እዲሁ ሀይብ ለልብሎ ጸንሐው ጀማዐት፣ ያኒ፣ ምስሉ ጸንሐው፣ ያኒ፣ ካን እስያስ ላኪን ቀመት ዕዩን፣ ያኒ፣ እግል ለሽቅየ ሐዝ ጸንሐ እስያስ፣ ወፊ ነሃየ፣ ያኒ፣ አወል አስመረ በጽሐ፣ ያኒ፣ አተንከበዩ፣ ያኒ፣ ነፍሰ ከማን ወሰለሙን፣ ያኒ፣ ወሰለሙን ከካን ፊ ሐረካት መንካዕ ዲበ ጸንሐ፣ ፈእግል መንካዕ ከደዐዮም፣ ሁመ ካን የዕተብር፣ ያኒ፣ ወድ ወዚር ቱ፣ ወእንሳን እሊ፣ ወእግል ልሽቀ ግና ቱ፣ ወሊታተ ልብል ጸንሐ ዲብለ አልቦሰጣዕ ናይ መንካዕ አይዶ ለጸንሐው፣ ያኒ፣ መረ ደረጀት ሃይባም ዐለት ወድ ወዚር ቱ እንዴ ቤለው። ላኪን ወድ ወዚር አስበሕ ፊ ነሃየ፣ ወእስያስ ጠብዐን፣ ያኒ፣ ምንለ ሐረከት ናይ መንካዕ ጠብዐን መሕሰየ እግሉ፣ እግል ለሽቅዮ እንዴ ቤለ ጠብዐን፣ ወእስያስ አሽቀዩ ጠብዐን፣ ወሐቆሀ ፊ ነሃየ ሕርየት ክምሰል መጽአት፣ እለዩ እግል እምከ ማይ ውረድ እግለ ክስከ ቤለዩ። ሀዛ ሲያሲ ያኒ፣ ወልበቅየ ካን ስብሐት ኤፍሬም ከማን፣ ስብሐት ኤፍሬም ከማን ዲብ መንካዕ ዐለ። ስብሐት ኤፍሬም ላ ሂነ ወላ ሂነ፣ ያኒ፣ ስብሐት ኤፍሬም ክምሰል ምን ትብሎት፣ ያኒ፣ ላ ዐንዱ መዋቅፍ ወላ ዐንዱ ጅስም፣ ያኒ። ላኪን አፍደል ምን ዴል ተላተ፣ ያኒ። አፍደል ምን ዴል ተላተ፣ ያኒ። ያኒ፣ ሕና፣ ያኒ፣ ክሉ እንሳን፣ ያኒ፣ ዐይኒ ብለን፣ ስኒ ብለን፣ ዲብነ ፍርድ እግል ነሀበ ኢንቀድርኒ፣ ላኪን አፍደል ሁወ ካን፣ ያኒ፣ እንሳን፣ ያኒ፣ መዓ ኩሉ የምሺ፣ ያኒ። የምሺ መዓ ዳ ወየምሺ መዓ ዳ፣ ካን ኪደ ወድ ኤፍሬም፣ ያኒ። ላኪን ዴላ ካን ምስተንይን፣ ያኒ፣ ካን ዐባይ እግል ለሀበናቱ ወድ አፍወርቂ ወሊታት፣ ወካን የድርቡ ልጥቡል፣ ወካን የልሐሱ ጀዝመቱ። ኩሉ ሐንቲ ምሽክለቱ ዐለት እግሉ ጠብዐን፣ ኩሉ ሐንቲ ካን ዐንዱ ወእቡ ያኒ እግል ሲያስ ሒለት ሀበዩ ወአህዳፉ እግል ልነፍዝ ሐተ ብዙሕ መሻክል ኢመጽአዮኒ። አይወ። እመ ታንይን፣ ያኒ፣ አነ ገይበለከ፣ ያኒ፣ ናስ ዑቅበ አብርሃ ወመን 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 ወመን፣ ብርሃነ ገረዝግሄር ወመን ወመን ወመን፣ ያኒ፣ ማ ካን ዐንዶም፣ ካን ይቁሉ በስ ሕርየ ኬፍ ተጂ በስ። ሀዛ ካን ፍክረቶም። ናም። ሀዛ ሁወ ማ የዲሎም ጠብዐን ስሩ ጠብዐን ሲያስ። ወዴል ከማን ማ ሐየዲሎም ስሩ፣ ላኪን ይወሪሁም ሓጃት ያኒ፣ ወየዲሎም ዐመል ያኒ። አልቅያደ ዐስከርየ ዲብ ምስልኩም ከማን አፍራድ ዐለው፣ ያኒ ሽወየ ክልመ እሕሳስ ቀረ ዐልከ ዲቦም ያኒ። ባዕድ አልቅያዳት አልዐስከርየ እንቱም ሰዕ ልዋእ ቱ ለዐላ ወሰዕ ቅያድ ዐስከርየ ያኒ ዐለው ዲብ ብዙሓም። ፈበርዱ ምንዮም ከእንቱም ያኒ ሚ እሕሳስ ዐለ እግልከ ምን ዲቦም ያኒ እኒ ስሉክ እለ አዜ ኤሪትርያ ለባጽሐቱ ለህሌት እግልሚ ዶር ኢሀላ እግሎም እግል ልቀይሮ። እለ ስሎም ያኒ ምን በዲሮም ዲብ ረአሶም ለዐለ ቱ ፈክሩ ዲቡ ለዐለው ቱ ወለ ሙስተጀዳት ዲብ እንቱ ዝሩፍ ጀብረቶም ዲበቶም እግል ሊበሎ ዐለው ዲብ ዳክል ኤሪትርያ ለአን። ما في ظروف جبرت طلبون يعني. الناس ديل سياس كان يعتبروه إنسان يعني إنسان ፋህም ቱ ወእንሳን ያኒ መቅደረት ቡ። እሊ ተፍኪር ናሎም ለጸንሐ። وفي بعض الناس كمان انتهازيين يلسعنون يعني، أو كمان يعرف يعني سياسة سرية هيبومي، لكن يوم من الأيام ኢለክፈናነ እግልነ ለልብሎ ከማን ጸንሐው እንተሃዚይን ወሀለው እተ ለካነት ጠብዓን። አዜመ ኢለክፈዮም፣ ያኒ ኢለክፈዮም አዜመ ሀላ፣ ሐተ እጅራም ምን ወዱ፣ ገሌ ምን ወዱ ኢለክፈዮምኒ፣ ወአዜ ጠብዓን አቶም ተዐቅቦ ለሀለው ያኒ። ዐለው ምኑ፣ አይወ። البقية ما عندهم دور يعني. في من أولياء ለጸንሐው ወላ ምን ትብሎ ለጸንሐው፣ هذا منهم ما عندهم دور يعني، ها. بس يأكلوا مصاريف حقهم وخلاص يعني، ما عندهم أي أهمية يعني. لكن الأفراد اللي موجودين، ديل انتهازيين هم، وديل يمشوا مع مصلحتهم يعني، وسياس يحموه. ያ እብ ነሰብ ልግበእ፣ ያ እብ ገሌ ልግበእ የሕሙህ ያኒ። ነዐም። ወአዜ ሓልየን ዲቡ ተ ለህለው ያኒ፣ አፍራዶም ዲበ ቅያዳት ዲበ ወቀት ለሀለ ዐለው፣ ክምሰል ፊሊጶስ ወተክለ መንጆስ እሊ ምኖም ቶም ያኒ። ዐናስር እንተሃዝየ ወስያስ ከማን ያኒ፣ እግል እሊ ወቅት እሊ ሐዝዮም ጸንሐ ያኒ፣ ሕማየት እግል ሊደው እግሉ ያኒ። አይወ፣ ከድመዮም ዲበ ሳዐት ለሀ እግል እለ ሳዐት እለ እግል ልክቶም። አይወ። ፈዲብለ ወቅት ለሀ ያኒ፣ ሐተ ያኒ፣ እብ ተሰሩፋት ናሎም ጅኑድ ብዙሕ ምን መይቶ፣ አው ብዙሕ ከማን ምን ለጀርሖ፣ طبعا سياس ما كان يدي فيه፣ እንትብለ ሀይብ እቱ ኢጸንሐን ያኒ። እንቱ እንዲ ቀምጭ ሐልፍ ጸንሐ፣ ወዲብለ ወቀት እለ ጠብዓን ሐዝዮም ጸንሐ፣ ወእቶም ትትዐቅቡ ለህለው ያኒ። ሐተ እዜመ እጅራም ወዱ ኢትሃገዮም ምን ስያስ እስመረ ንኢሽተ ያኒ። እስመረ ንኢሽተ ያኒ 600,000 ወለ 500,000 ቱ ለሸዐብ እስመረ ለሀለ። ስያስ በደ ምኑ፣ በደ ምኑ፣ ላኪን አው ከማን ሒለዎ እግል ኒበል ኢነቀድርኒ፣ ስያስ ይሐይልዎኒ፣ ስያስ ዐንዱ 70 ጥሩቅ ቡ ያኒ፣ ላኪን الناس ديل ቀበል እብሎም ወኸላስ ያኒ፣ መስለሐቶም ለወደው ምን ወዱ መስለሐቶም ቱ ያኒ። ጀሚል። ጀሚል። ተማም፣ መዋጥን እድሪስ ሐምደካ፣ እለ አወላይ ክፋል፣ እብለ ዝክረት እለ ሸረሕ ሀብከና። ህጅክነ እግል ተተላሌ ቱ እንሻአላህ፣ ዲበ መዋዲዕ ምህም ለርኤናሁ ከ እግል ነተላሌ ቱ፣ እብለ እግል ንድብኡ ኢኮኒ፣ ሓይሳም መተንስየትና እብለ፣ እብ ዝክረት አምዕል ሹሀዳእ ለትትበህል እብ ሕኩመት ኤረትርያ ለዘኩረ፣ እብለ ሙናሰበት አው ኮን እብለ አምዕል እለ፣ ያኒ ሸረሕ እግል ለሀበና ምስል ሙቃትል እድሪስ ብሬራይ፣ ሸሃደቱ እግል ለሀበና ዲበ ወቅት ለሀ ሙቃበለት ወዴና፣ ወአዜ እሊ ጅዙእ እሊ ዲብለ ክሉሳም ህሌና፣ ወደሐንኩም ወሰላመትኩም፣ ሹክረን ጀዚለን እድሪስ። ሓይሳም መተንስየትነ ናይ ዮም በርናምጅነ እግል ነአትምም አክባር እግል እድገም እግልኩም። መጅልስ ሕቁቅ ልእንሳን መነዘመት ምጅልስ ቅራን ተቅሪር ፍንቱይ መራቅብ ሓለት ሕቁቅ ልእንሳን እት ኤረትርያ ለሸምል ቅደይ ልትቀደም እቱ ለህላ፣ 53 ርቱብ እጅትምዑ ዲብ ዮም 19 ዩንዮ አንበተ። እት እፍትታሕ ናይለ እጅትማዕ መስኡል ልጅነት መራቀበት ሓለት ሕቁቅ ልእንሳን ዲብ ኤረትርያ ሱዳኒ መሐመድ ዐብዱሰላም አቡበከር፣ ሓለት ሕቁቅ ልእንሳን ዲብ ኤረትርያ እበ ከስስ ናይ ሰነት ተቅሪር ቀደመ። ዶክቶር መሐመድ ዐብዱሰላም አቡበከር እተ እሉ ቀደመ ተቅሪር፣ አዜመ ሓለት ሕቁቅ ልእንሳን ዲብ ኤረትርያ ለገብአ ልግበእ ተሐስን እንዴ ኢተርኤ፣ ኩሉ ጀራይም ዲብ ኤረትርያ ክመ ዐለዩ ለአተላሌ ክም ህላ ሻርሕ ሀላ። ህቱ፣ ለልትረአሰ ልጅነት ምን ወርሕ ኖቨምበር ሰነት 2020፣ መታበት ሕቁቅ ልእንሳን ዲብ ኤረትርያ ምን ተአነብት እስክ እላ፣ ዲብ ኤረትርያ ለገብአ ልግበእ ተሐስን ዲብ ሕቁቅ ልእንሳን ክምሰል ኢአርኤት እንዴ አሸረ፣ ኤረትርያ እንዴ አታ ለሓለት ምን ቅሩብ እግል ልርአያ ወልታብዓ ለቀደመዩ ጠለብ እስክ እላ በሊስ ክም ኢረክበ አፍሀመ። እት አንበቶት ናይላ ርቱብ እጅትማዕ ወካይል ለትፈናተየ ድወል ወመአሰሳት ሕቁቅ ልእንሳን ላተን ለትፈናተየ ናይ ዐለም ወናይ መንጠቀት መሓብር፣ እት ኤረትርያ ልትርኤ ለሀለ ጀራይም ወኪደት ሕቁቅ ልእንሳን እግል ለአትካርም ወተሐሲን እግል ለርኤ ጅህድ እግል ልግባእ ተውስያት ቀደመየ። እትሓድ አውሮፓ ወአሜሪካ እበ ዲብ ኤረትርያ ገብእ ለሀለ ጀራይም ሹቁላት ክም ህለየ እንዴ አሸረየ፣ እግል ልትከረዕ ጅህድ እግል ልግበእ ወፍንቱይ ልኡክ ሕቁቅ ልእንሳን ኤረትርያ እግል ልእቴ እግል ልሰመሕ እሉ ጣልባት ህለየ። ፍንቱይ መታብዕ ሕቁቅ ልእንሳን ዲብ ኤረትርያ ናይ ሰነት ተቅሪር እግል ምጅልስ ሕቁቅ ልእንሳን መነዘመት ምጅልስ ቅራን ክምሰል ቀደመ ለልትፈቀድ ቱ። ለተቅሪር ኤረትርያ ለሐክም ለሀለ ሐሽም፣ እት ሀለዮት ምልክየት ቃኑን ወሰብ ደማኑ ላተን መአሰሳት፣ እት ሐሰኖት መደት ክድመት ወጠን አው ክድመት ዐስከርየት፣ እት ሐሰኖት ሕርየት ዐቂደት፣ ሕርየት ተጀሜዕ፣ ሕርየት ረአይ ወሰሓፈት፣ እት መዳፍዐት ዕዝለት ዐቂደት ወቀበይል፣ እምበል ቃኑን መሰጃን እቅትጣፍ ወእክትፋእ፣ ምስል መአሰሳት ሕቁቅ ልእንሳን ናይ መንጠቀት ወዐለም ዕላቃት ክም የአስና ወለ ተቅሪር ክመ ናይለ ሐልፈት ሰነት ቃርብ ክም ሀለ ልትአመር። ሐሽም ሸዕብየት ለክል ሰነት እብ ምጅልስ ሕቁቅ ልእንሳን ለልትቀደም ተቅሪር ዲብ አርደት ለህሌት ሐቂቀት ለሸርሕ ኢኮን ምንመ ልብል፣ ለሐሽም ሕቁቅ ልእንሳን ዲብ ኤረትርያ ተሐስን ለእሬ ክም ህለ ለገብአ ልግበእ እስባት እግል ልቀድም ቃድር ይሀለ። እት ምጅልስ ሕቁቅ ልእንሳን መነዘመት ምጅልስ ቅራን እግል ካልእ ዶል ዕድውየት ተህይብት ለህሌት ኤረትርያ ለሐክም ለሀለ ሐሽም ሸዕብየት፣ እብ ምጅልስ ሕቁቅ ልእንሳን ለትየመመ ፍንቱይ ልኡክ ኤረትርያ እንዴ አታ፣ ሓለት ሕቁቅ ልእንሳን እግል ልታቤዕ ምኑዕ ዲብ እንቱ፣ ምን ዳክል ምጅልስ ሕቁቅ ልእንሳን ለዲብ ረአስ ድሙቅራጥይን ለኢገብአው አንዝመት እበ ምጅልስ ለልትነሰእ ቀራራት ክምሰል ለዓርድመ ልትአመር። አቶብያ እቃሰት እግል ኢትትሀየብ ማኔዕ ለዐለ በርናምጅ ቅዘእ ዐለም ምነ መጽእ ወርሕ ዩልዮ ምን ሐዲስ እቃሰት እግል ለሀብ ሰእየት ክም ህሌ ልትሀደግ ሀላ። ውቁል መስኡል መአሰሰት ቅዘእ ዐለም እት ዮም 19 ዩንዮ ተቀደመዩ ሸሬሕ፣ ለመአሰሰት እት አትመቃርሖት ወፈረጎት ናይላ እቃሰት ለትወጅቦም አንፋር ምነ በዲር ዐለት እላ ሰልጠት ዝያድ መስኡልየት ሽቅል ምን ልሰመሕ ሀለ፣ ምነ መጽእ ወርሕ ዩልዮ ሽቅላ እግል ተአንብት ሰእየት ክም ህሌት አፍሀመ። ቀደም እለ እዳረት ወእቃሰት አውለውየት ምን እግል ልትሀየብ ወጅብ ለልብል አትመቃርሖት፣ እት ሰብ ስልጠት ሕኩመት ኢትዮጵያ ክም ዐለ ልትአመር። እቃሰት ትሰረቅ ህሌት እንዴ ትበህለ፣ ለዲብ አቅሊም ትግራይ ትትወዘዕ ለዐለት እቃሰት ለአትካረመ በርናምጅ ቅዘእ ዐለም፣ ዲብ እሊ ወርሕ ዩንዮ እት ኩለ ኢትዮጵያ እቃሰት ክም ኢትወዘዕ ክም መንዐ ለልትፈቀድ ቱ። አስክ ኢትዮጵያ ለበጽሐት እቃሰት ክምሰል ትልክ ለትትሀደግ መነዘመት USAID፣ ከጥወት በርናምጅ ቅዘእ ዐለም ክምሰል ተሌት ልትአመር። ዲብ ኢትዮጵያ እብ ሰበብላ እግል ክልኤ ሰነት ለተላለ ሐርብ አድሕድ ወጀፋፍ ዝያድ 20 ሚልዮን ነሰመት ሻፍገት ራድኢ ልታከያ ክም ህለየ፣ ወበርናምጅ ቅዘእ ዐለም እግል 6 ሚልዮን ነሰመት እቃሰት ለለአመጽአ ክም ዐለ እንዴ ልትሐበር ጻንሕ ቱ። እሊ ቅዱም ለሀለ ጠለብ ምን ሕኩመት ኢትዮጵያ ቅቡልየት ራክበ ምን ገብእ፣ ለመስአለት ምነ መጽእ ወርሕ ዩልዮ እት አቅሊም ትግራይ ወላጂን እቃሰት እግል ትወዘዕ ክምቱ አፍሀመት። ሕኩመት ኢትዮጵያ እተ ትርኤ ለህሌት ስርቅ እቃሰት በሐስ እንዴ ወዴት፣ ሴርቀት እት እማም ቃኑን እግል ልቅረቦ ትጅህድ ክም ህሌት እተ ሐልፈ ሳምን ሕብርት ዐለት። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።